ܒܣܝܡܐ ܪܒܐ ܐܣܝܢ ܝܩܝܪܐ ܩܐ ܕܐܗܐ ܡܡܠܠܘܟܘܢ ܒܣܝܡܐ ܘܡܪܐ ܕܝܘܬܪܢܐ. ܗܕܟܐ ܡܘܚܙܐ ܠܘܟܘܢ ܚܘܒܘܟܘܢ ܘܐܝܩܪܘܟܘܢ ܩܐ ܠܫܢܘܟܘܢ، ܠܐ ܗܪ ܒܘܬ ܕܐܗܐ ܡܡܠܠܐ، ܐܠܐ ܒܘܬ ܦܘܠܚܢܐ ܫܪܝܪܐ ܕܟܡܐ ܫܢ̈ܐ ܕܓܘ ܛܒܥܬܐ ܘܦܪܣܝܬܐ ܕܐܗܐ ܠܫܢܐ. ܐܕܝܐ ܛܠܐ ܥܕܢܐ ܕܒܘܩܪ̈ܐ، ܐܢ ܐܝܬ ܚܕ ܡܢܘܟܘܢ ܕܐܝܬܠܗ ܒܘܩܪܐ ܡܢܕܝ ܩܐ ܪܒܝ ܥܒܕܝܫܘܥ. ܦܩܕ. ܪܒܝ، ܒܣܝܡܐ ܪܒܐ ܩܕܡܝܐ ܕܝܢܬ ܡܘܬܪܢܬܐ ܪܒܐ ܡܡܠܠܐ ܕܝܘܟ. 1500 ܐܡܝܪܘܟ ܐܝܬ ܗܘܐ ܚܕ ܟܬܒܘܢܐ ܩܕܡܝܐ ܦܠܝܛ ܠܗ، ܝܢ ܒܠܟܐ ܒܘܫ ܡܢ ܟܬܒܘܢܐ، ܟܬܒܐ ܗܘܐ ܒܣܘܪܬ، ܒܝܕܥܝܐ ܕܩܪܐ ܠܫܢܐ ܐܬܘܪܝܐ. نعم. ܠܫܢܐ ܣܘܪܬ، ܠܫܢܐ ܐܬܘܪܝܐ. Okay. ܟܡܐ ܫܦܝܐ ܨܦܝܐ ܕܟܝܐ ܝܗܘܐ ܥܕܢܐ ܕܗܘ ܟܬܒܐ ܩܕܡܝܐ ܕܦܠܝܛ ܠܗ، ܟܡܐ ܣܘܪܬ ܨܦܝܬܐ، ܟܡܐ ܠܫܢܐ ܐܬܘܪܝܐ ܨܦܝܐ ܝܗܘܐ؟ ܝܥܢܝ ܐܢ ܡܕܒܩܚ ܠܗ ܡܢ ܣܦܪܝܐ، ܝܢ ܡܢ ܥܬܝܩܐ، ܚܘܫ ܐܡܪܚ ܗܘ ܚܒܪܐ ܕܥܬܝܩܐ. ܟܡܐ ܨܦܝܐ ܝܗܘܐ؟ ܘܟܡܐ ܐܝܬ ܗܘܐ ܡܥܒܕܢܘܬܐ ܕܠܫܢ̈ܐ ܐܚܪ̈ܢܐ ܢܘܟܪ̈ܝܐ؟ ܒܣܝܡܐ ܪܒܐ ܠܕܐܘܐ ܒܘܩܪܘܟ. ܗܘ ܟܬܒܐ ܕܡܕܒܪܢܘܬܐ ܕܩܫܐ ܝܘܣܦ ܓܡܠ الدين ܟܠܟܒܢܝܐ، ܗܘ ܗܝܓܗ ܐܬܘܪܝܐ ܝܗܘܐ، ܐܕܝܘܡ ܬܠܟܒܐ ܝܠܗ ܠܐܬܘܪ، ܦܝܫܬܐ ܚܕ ܡܢܕܝ ܐܚܪܢܐ. ܗܘ ܩܕܡܝܐ ܝܠܗ ܕܡܛܐ ܠܗ ܠܐܝܕܢ. ܠܐ ܡܨܚ ܐܡܪܚ ܐܝܬ ܗܠ ܕܝܐ ܪܒܐ ܕܘܟܢ̈ܐ ܐܝܬ ܡܢܝܗܝ، ܘܗܘ ܝܠܗ ܟܬܒܐ ܩܕܡܝܐ ܕܡܛܐ ܠܗ ܠܐܝܕܢ ܒܐܬܘܪܝܐ ܪܒܝܥܝܐ، ܐܬܘܪܝܐ ܕܐܠܦ ܒܝܬ. ܘܕܡܛܐ ܠܗ ܠܐܝܕܢ، ܡܬܘ ܚܕ ܣܡܘܩܐ ܚܘ ܡܛܐ ܠܗ ܠܐܝܕܢ. ܩܕܡ ܥܕܢܐ ܐܝܬ ܗܘܐ ܪܒܐ، ܐܝܢܐ ܡܝܠܢ، ܥܠܬܐ ܡܘܕܝ ܗܘܐ، ܥܠܬܐ ܡܘܕܝ ܗܘܐ، ܐܢ ܦܠܚܝ ܗܘܘ ܠܫܢܐ ܝܗܘܐ ܩܫܐ ܘܫܡܫܐ، ܐܢܝ ܟܦܫܝ ܗܘܘ ܡܚܡܝ ܗܘܘ ܓܘ ܒܝܬ ܐܪܟܐ، ܓܘ ܕܝܪܐ، ܡܕܪܫܬܐ ܝܗܘܐ ܓܘ ܕܝܪܐ، ܘܓܘ ܡܬܐ، مدير ܕܡܕܪܫܬܐ ܝܠܗ ܝܢ ܩܫܐ ܝܢ ܫܡܫܐ ܘܝܠܗ ܩܘܪܒܐ ܕܥܕܬܐ. ܡܗܕܟ ܡܚܡܝ ܗܘܘ ܐܢ ܡܢܕܝܢ̈ܐ ܕܝܠܗ ܐܝܬ ܠܗ ܐܣܘܪܐ ܒܥܕܬܐ، ܘܡܢܕܝ ܐܚܪܢܐ ܟܣܠܗ ܠܐ ܝܗܘܐ ܩܒܝܠܐ، ܠܐ ܡܟܦܫܝ ܗܘܘ ܠܗ، ܓܘ ܬܪܬܝ ܩܫܬܬ̈ܐ، ܠܐ ܟܬܒܝ ܗܘܘ ܠܗ، ܠܐ ܡܐܣܚܝ ܗܘܘ ܠܗ، ܐܝ ܬܪܩ ܗܘܐ ܐܝ ܐܙܠ ܗܘܐ. ܡܗܕܟ ܐܘܐ ܝܠܗ ܗܘ ܩܕܡܝܐ ܕܠܐ ܬܠܝܩ ܠܗ ܡܛܐ ܠܗ ܠܐܝܕܢ. ܐܦ ܗܘ ܩܡܘܕܝ ܠܐ ܬܠܝܩ ܠܗ؟ لأن ܗܘ ܩܫܐ ܟܬܝܒ ܠܗ ܒܠܫܢܐ ܐܬܘܪܝܐ، ܐܝܢܐ ܡܘܕܝ ܟܬܝܒ ܠܗ؟ ܟܬܝܒ ܠܗ ܚܕܐ ܓܗܐ ܚܪܬܐ ܡܕܒܪܢܘܬܐ ܐܠܗܝܬܐ. ܡܕܒܪܢܘܬܐ ܐܠܗܝܬܐ، ܕܐܟܝ ܐܠܗܐ ܒܪܐ ܠܗ ܐܕܡ ܘܚܘܐ ܘܦܪܕܝܣܐ ܘܚܪܬܐ ܐܬܐ ܠܗ ܡܪܝܡ ܘܡܢ زرع ܕܕܘܝܕ ܘܝܫܘܥ ܡܫܝܚܐ، ܘܚܪܬܐ ܝܫܘܥ ܡܫܝܚܐ ܩܡ ܠܗ ܙܩ ܠܫܡܝܐ ܘܚܪܬܐ ܗܘܐ ܠܗ ܬܠܡܝ̈ܕܐ ܘܬܠܡܝ̈ܕܐ ܒܢܐ ܠܗ ܥܕܬܐ، ܝܥܢܝ ܗܘܐ ܠܗ ܡܠܘܐܐ ܚܕܐ ܓܗܐ ܚܪܬܐ ܥܕܬܢܝܐ، ܐܝܢܐ ܒܠܫܢܐ ܐܬܘܪܝܐ. ܡܗܕܟ ܐܘܐ ܦܝܫ ܠܗ ܡܚܘܡܝܐ ܓܘ ܒܬ̈ܐ ܐܪ̈ܟܐ، ܘܪܒܢ̈ܐ ܘܩܫ̈ܐ ܟܬܝܒ ܠܗ ܘܡܛܐ ܠܗ ܠܐܝܕܢ. أبداً ܠܐ ܦܝܫܐ ܦܪܡܬܐ ܨܘܬܝ ܩܕ ܗܘ ܝܗܘܐ ܟܬܒܐ ܩܕܡܝܐ. ܩܕܡܝܐ ܕܡܛܐ ܠܗ ܠܐܝܕܢ. ܐܘܐ ܚܕ. ܕܬܪܝ، ܒܬ ܟܡܐ ܨܦܝܘܬܐ ܘܕܟܝܘܬܐ ܐܝܬ ܗܘܐ ܓܘܗ، ܥܡܐ ܟܬܒ ܗܘ ܠܫܢܐ ܕܡܨܘܬ ܠܗ. ܗܘ ܐܢܫܐ، ܗܘ ܩܫܐ ܒܗܘ ܝܘܡܐ ܟܬܝܒܐ ܝܠܗ ܗܘ ܠܫܢܐ ܕܒܗܝ ܥܕܢܐ ܦܝܫ ܗܘܐ ܡܨܘܬܐ، ܡܘܚܟܝܐ ܘܗܡܙܡܐ ܓܘ ܡܪܥܝܬܐ ܕܝܗ ܘܚܕܪܘܢܐ ܕܝܗ. ܢܝܫܐ ܕܝܗ ܫܪܝܪܐܝܬ ܠܐ ܝܗܘܐ ܡܛܪܣܬܐ ܕܠܫܢܐ ܘܠܐ ܡܛܘܪܬܐ ܕܠܫܢܐ ܐܬܘܪܝܐ، ܡܣܒܒ ܗܘ ܩܫܐ ܝܗܘܐ. ܢܝܫܐ ܕܝܗ ܝܗܘܐ ܡܡܛܝܬܐ ܕܝܘܠܦܢܐ ܥܕܬܢܝܐ ܩܐ ܥܡܐ. ܡܗܕܟ ܠܐ ܝܗܘܐ ܡܣܝܘܡܐ ܒܠܐ ܪܒܐ ܡܕܟܝܬܐ ܕܠܫܢܐ، ܘܒܙܘܕܐ ܐܘܪܚܐ ܕܟܬܒܬܐ. ܐܘܪܚܐ ܕܟܬܒܬܐ ܟܬܝܒܐ ܝܠܗ ܐܢ ܩܕܡܝܐ ܕܡܘܕܟܪܢ، ܟܬܝܒܐ ܝܠܗ ܐܝܟ ܪܬܡܐ، ܠܐ ܝܠܗ ܕܝܪܐ ܫܪܫܐ ܕܡܠܬܐ، ܡܛܝܪܐ ܐܬܘܬ̈ܐ ܫܪܫܝ̈ܐ. ܘܐܗܐ ܝܠܗ ܚܕ ܡܢܕܝ ܪܒܐ ܡܦܫܡܢܐ، ܡܣܒܒ ܪܒܐ ܟܬܒ̈ܐ ܕܦܝܫ ܠܗ ܟܬܝܒܐ ܘܐܝܬ ܠܗ ܐܣܘܪܐ ܒܥܕܬܐ ܘܒܡܫܝܚܝܘܬܐ، ܗܕܟ ܝܠܗ ܐܬܝܐ. مثلاً ܛܘܦܣܐ، ܟܬܒܐ ܝܬܝܩܐ ܚܕܬܐ ܕܝܠܗ ܛܒܝܥܐ ܓܗܐ ܩܕܡܝܬܐ ܓܘ ܐܘܪܡܝ. ܦܚܠܝܬܘܢ ܠܝ. ܓܘ ܐܘܪܡܝ، ܟܬܒܐ ܕܝܠܗ ܛܒܝܥܐ ܓܗܐ ܩܕܡܝܬܐ ܠܕܐܢ ܫܠܝܚ̈ܐ، ܥܪ̈ܒܝܐ، ܒܥܝܐ ܐܡܪ ܠܘܟ ܝܠܘܕܐ، ܝܢ ܝܠܘܕ̈ܐ. ܟܬܝܒܐ ܝܠܗ ܚܘܬܐ. ܟܬܝܒܐ ܝܠܗ ܝܠܐ ܘܝܠ̈ܐ. ܝܥܢܝ ܡܢܝ ܝܨܘܦܐ ܒܠܫܢܐ ܐܬܘܪܝܐ ܘܐܦ ܣܘܪܝܝܐ ܕܝܕܥ ܐܝܐ ܝܠܐ، ܝܢ ܐܝܐ ܝܠܐ ܐܝܬܠܗ ܐܣܘܪܐ، ܒܥܐ ܐܡܪ، ܝܠܝܕ ܠܗ، ܒܝܬ ܝܠܕܐ، ܝܠܘܕܐ. ܐܟܐ ܝܠܗ ܦܠܛܐ، ܗܐ؟ ܐܟܐ ܝܠܗ ܦܠܛܐ ܕܠܬ. ܐܝ ܠܐ ܝܠܗ ܦܠܛܐ، ܐܝܢ ܕܠܬ ܓܪܓ ܗܘܝܐ، ܐܘܐ ܟܬܒܐ ܪܬܡܐ ܝܠܗ. ܣܒܒ ܐܘܢ ܐܬܐ ܠܗ ܚܕܐ ܓܗܐ ܐܚܪܬܐ ܓܘ ܐܘܪܡܝ، ܢܝܫܐ ܕܝܗ ܝܗܘܐ ܡܡܛܘܝܐ ܟܬܒܐ ܩܕܝܫܐ ܘܩܢܝܐ ܡܫܝܚܝ̈ܐ ܘܕܠܐ ܡܫܝܚܝ̈ܐ. ܠܐ ܝܗܘܐ ܢܝܫܐ ܕܝܗ ܡܩܝܡܬܐ ܕܠܫܢܐ ܕܐܬܘܪܝܐ ܘܠܐ ܣܦܪܝܘܬܐ ܕܐܬܘܪܝܐ. ܣܒܒ ܐܝܬܠܘܟ ܡܠܬܐ ܬܠܝܬܝܬܐ ܟܪܝܗܐ ܕܪܫܐ ܫܡܐ ܕܝܗ ܝܠܕ. الوزن ܕܐܬܘܪܝܐ ܥܬܝܩܐ، ܦ ܪ، ܐܝ ܝܠܗ ܦܪܫܘ. ܦܪܫܘ ܝܠܕܘ. ܐܘܐ ܚܕ، ܐܘܐ ܬܪܝ، ܐܘܐ ܬܠܬܐ. ܐܘܐ ܙܘܥܐ ܝܠܗ. ܐܘܐ ܙܘܥܐ ܝܠܗ، ܐܘܐ ܙܘܥܐ ܝܠܗ. ܬܠܬܐ ܐܬܘܬ̈ܐ ܝܠܗ. ܦ ܪ ܫ. ܐܦ ܐܘܐ ܬܠܬܐ ܐܬܘܬ̈ܐ ܝܠܗ. ܦܪܫ. ܩܕ ܐܝܐ ܝܠܕ ܡܬܝܐ ܠܝ ܒܘܬ ܚܕ ܕܝܐ. ܦܪܫ. ܙܐ ܦܪܫܘ، ܦܪܫ ܕܝܢ ܕܐܕܝܘܡ. ܙܐ. ܠܝܦܝ ܟܬܒܐ، أستاذ سمير، ܠܝܦܝ ܟܬܒܐ ܒܕܘܐ. ܦܪܫ، ܩܠܐ صوتية، ܝܗܒܝ ܗܘܐ ܠܗ ܚܕ ܪܡܙܐ، ܐܢܐ ܠܐ ܡܨܢ ܟܬܒܢ ܠܗ، ܐܚܘܢܬܐ ܦܝܫܐ ܕܒܝܚܬܐ ܠܝ ܕܐܡܪܝ ܠܗ ܕܝܠܗ ܟܬܝܒܐ ܠܗ. ܗܕ ܠܐ ܡܨܢ ܬܡܢܐ. ܦܐ، ܐܚܢܢ ܐܕܝܐ ܕܐܟܝ ܝܠܗ ܦܝܫܐ ܦܐ، ܐܢ ܠܐ ܡܬܚ ܠܗ ܐܘܐ ܙܩܦܐ ܠܐ ܦܝܫܐ ܦܐ. ܐܦ ܐܢܝ ܗܪ ܐܚܘܬܢ، ܐܚܘܬܢ، ܐܦ ܐܢܝ ܗܪ ܐܚܘܬܢ. ܡܚ ܠατܝܢܝܐ، ܠܝܬ ܠܗ ܙܘܥܐ، ܠܝܬ ܠܗ voice. ܐܦ ܐܢܝ ܗܪ ܐܚܘܬܢ، ܐܝܬ ܗܘܐ ܠܗ ܦܐ ܘܦܝ ܘܦܘ ܘܦܐ. ܐܪܒܥܐ. ܦܐ، ܦܝ ܚܒܨܐ، ܘܦܐ ܦܬܚܐ، ܘܦܘ ܪܘܚܐ، ܘܦܘ ܪܒܨܐ. ܐܦ ܐܢܝ ܗܪ ܐܝܬ ܗܘܐ ܠܗ ܟܠܗ. ܐܝܓܗ ܡܗܕܟ ܕܐܡܪܘܟ، ܢܝܫ̈ܐ، علامات ܕܠܫܢܐ ܨܨܝܐ ܪܒܐ ܝܗܘܐ ܦܕܝܘܐ، ܒܙܒܢܐ ܕܐܫܘܪ ܒܢܝܦܠ، ܐܬܘܪܝܐ ܬܠܝܬܝܐ ܕܡܬܚܪܢ ܨܨܝܐ، ܓܕܝܡܝ ܠܗ ܪܒܐ، ܡܘܒܨܪܝ ܠܗ ܪܒܐ، ܩܕ ܦܝܫܝ ܦܫܝܛܐ ܩܕ ܬܠܡܝ̈ܕܐ ܘܝܠܘܦ̈ܐ ܝܠܦܝ ܠܗ، ܡܡܛܐ ܠܗ ܠ400، 450 ܪܡܙܐ، ܘܠܐ ܩܕܡܝܐ 1000 ܘܙܘܕܐ ܗܘܐ. ܐܝܐ ܝܠܕ، ܚܠܛܐ ܕܝܗ ܐܝܟܐ ܝܠܗ، ܐܢ ܟܬܒܬ ܠܗ ܝܠܐ، ܡܣܒܒ ܙܠܡܐ ܕܠܫܪܫܐ ܕܡܠܬܐ، ܠܐ ܡܨܐ ܐܕܝܘܡ ܟܘ ܒܨܘܝܐ ܓܘ ܕܘܢܝܐ، ܐܝܐ ܝܠܐ ܕܐܡܪ ܝܠܗ ܣܝܪܬܐ ܒܣܘܪܥܦܐ ܕܝܗ ܡܢ ܝܠܕ. ܦܩܛ. ܐܝܬ ܗܘܐ ܚܕ ܚܒܪܐ ܐܚܪܢܐ ܓܘ ܚܕܬܐ. ܗܐ. ܚܒܪܐ ܕܡܝܪܗ، ܡܝܪܗ ܡܪܢ ܝܫܘܥ ܡܫܝܚܐ. ܗܐ. ܐܝܢܐ ܐܬܐ ܗܘܐ ܠܗ ܐܠܦ ܬܠܝܩܬܐ. ܡܝܪܗ ܠܐ ܝܠܗ ܐܠܦ ܬܠܝܩܬܐ. ܓܘ ܫܘܪܝܐ. ܠܐ. ܡܢ ܐܡܪ. ܐܝ، ܐܘ ܐܡܪ ܝܠܗ، ܐܝܒܗ، ܚܠܦܫܡܐ، ܝܥܢܝ ضمير ܡܘܕܝ ܐܡܪܝܬܘܢ ܠܗ؟ ܗܐ؟ ܡܫܡܐ ܠܐ، ܠܐ. Pronoun. ܐܘ ܝܠܗ ܠܐ. ܦܚܠܬܐ أستاذ، ܓܐ، قصة غير شكل. ܐܦ ܐܘܐ ܚܕܐ ܓܗܐ ܐܚܪܬܐ، ܠܐ ܡܢܫܬܘ ܠܗ. ܠܐ ܡܢܫܬܘ ܠܗ. ܫܪܫܐ ܕܠܫܢܘܟܘܢ ܐܬܘܪܝܐ، ܩܐ ܡܬܚܐ ܕ5000 ܫܢ̈ܐ ܕܝܠܗ ܟܬܝܒܐ ܝܠܗ ܐܘܐ. قياس ܝܠܗ. عربي ܫܩܝܠܐ ܝܠܗ فعل. فعل. ܕܐܡܪܝ تفعيل أو فعل أو على وزن فعل ܠܐ. ܐܚܢܝ ܙܒܢܐ ܨܨܝܐ ܐܝܬ ܗܘܐ ܠܢ ܦܪܫܘ. ܗܕܝܐ ܩܘܕܝܫܘ ܡܠܟܘ ܣܘܙܢ ܝܘܣܦ ܩܨܪܢܝ ܒܢܝ ܠܗ ܫܪܫܐ ܕܠܫܢܐ ܘܠܟܣܝܩܘܢ ܘܣܦܪܝܘܬܐ ܟܠܗ ܠܦܪܫ. ܕܠܐ ܡܘܕܝ ܡܓܘܒܐ ܠܗ ܡܠܬܐ ܕܦܪܫ، أساس ܕܟܠܗ ܠܫܢܐ ܐܬܘܪܝܐ، ܚܕܐ ܓܗܐ ܐܚܪܬܐ ܨܪ ܠܗ ܐܘ ܕܐܕܝܘܡ ܒܬ ܬܡܠ. ܐܘ ܕܐܕܝܘܡ ܨܪ ܠܗ ܒܬ ܪܡܫܐ. ܦܪܫ، ܦܪܫܘ. ܐܡܪ، ܕܥܪܚ ܠܐܡܪ. ܚܙܐ ܐܡܪ ܡܘܕܝ ܝܠܗ ܓܘ ܕܐܝܐ ܩܨܬ ܕܠܫܢܐ. ܚܕܐ ܓܗܐ ܐܚܪܬܐ ܐܡܪ. ܐܡܪ. ܚܕܐ ܓܗܐ ܐܚܪܬܐ. ܐ ܝܠܗ ܦܐ. ܡ، ܡܐ ܝܠܗ ܪܐ. ܫܘ ܝܠܗ ساكن. ܐܡܪ، ܦܪܫ. ܐܢܝ ܠܐ ܝܬܘܢ ܒܩܘܪܐ ܠܝ، ܒܠܟܐ ܒܩܘܪܐ ܠܘܟܘܢ. ܠܡܘܕܝ ܐܟܐ ܦܪܫܘ، ܐܟܐ ܐܡܪ ܫܠܝܬܐ؟ ܠܡܘܕܝ ܐܟܐ ܦܪܫܘ، ܐܟܐ ܦܪܫ ܫܠܝܬܐ؟ ܠܡܘܕܝ ܐܟܐ ܦܪܫܘ، ܐܟܐ ܝܠܕ ܫܠܝܬܐ؟ ܠܫܢܐ ܐܬܘܪܝܐ، ܐܝܟ ܠܫܢ̈ܐ ܫܡܝ̈ܐ ܐܚܪ̈ܢܐ، ܐܝܟ ܥܪܒܝ ܗܠ ܐܕܝܘܡ، ܐܝܬ ܗܘܐ ܠܗ، ܐܡܪܝ ܠܗ رفع وضم وكسر، ܠܐ؟ نصب، رفع وضم، كسر. حركات. ܐܦ ܠܫܢܐ ܐܬܘܪܝܐ ܐܝܬ ܗܘܐ ܠܗ ܦܪܫܘ ܘܦܪܫܝ ܘܦܪܫܐ. ܦܪܫܘ، ܦܪܫܝ، ܦܪܫܐ. ܡܢ ܛܘܪܐ، ܐܝܟ ܕܐܕܝܘܡ ܥܪ̈ܒܝܐ ܒܥܒܕܐ ܝܠܗ ܓܘ ܠܒܢܢ ܘܓܘ ܡܨܪ، ܠܝܬ ܠܗ أبوك وأبوكِ وأباكِ. ܟܠܗ ܚܕ ܡܢܕܝ ܝܠܗ. ܟܠܗ ܚܕ ܝܠܗ. ܐܚܢܢ ܐܬܘܪ̈ܝܐ ܡܛܐ ܠܢ ܠܝܐ 100، 150 ܫܢ̈ܐ ܡܩܕܡ ܡܘܠܕܐ. ܥܪ̈ܒܝܐ ܗܠ ܐܕܝܘܡ ܠܐ ܡܨܝ ܦܪܩܝ ܡܢܗ. ܡܢ ܗܕܟ ܥܪ̈ܒܝܐ ܝܠܗ ܠܫܢܐ ܪܒܐ ܥܣܩܐ. في ورفع، يذهب ويذهبون، العامل والعاملة والعامل. ܕܐ، ܐܚܢܝ ܦܪܝܩ ܡܢܗ. ܐܠܐ ܦܝܫ ܠܗ ܐܠܐ ܡܢ ܕܐܢ ܬܠܬܐ ܙܘܥ̈ܐ، فتحة وضمة وكسرة، ܦܝܫ ܠܗ ܬܪܝ، ܐܢ ܬܪܝ ܐܝܟܐ ܦܝܫ ܠܗ؟ ܚܕ ܡܕܢܚܐ ܕܢܗܪܐ ܕܦܪܬ، ܓܘ ܐܬܘܪ̈ܝܐ ܕܡܕܢܚܐ، ܥܕܬܐ ܕܡܕܢܚܐ، ܦܝܫ ܠܗ ܦܬܚܐ، فتحة. ܐܠܝ ܗܘ ܐܝܟ ܡܘܕܝ؟ ܐܠܗܐ. ܐܠܗܐ ܗܘ ܝܠܗ فتحة بالعربي. مقابل فتحة. ܐܬܘܪ̈ܝܐ ܕܡܥܪܒܐ ܘܐܢ متأثرين ܒܐܬܘܪ̈ܝܐ وثقافة ܕܐܬܘܪ̈ܝܐ ܕܡܥܪܒܐ ܕܐܡܝܪܢ ܐܠܘܟܘܢ 500 ܫܢ̈ܐ، جيوش الآشورية واقتصاد الآشوري وجيش الآشوري وتجارة الآشوريين ܝܗܘܐ ܬܡܐ. ܐܢܝ ܫܩܠ ܠܗ ܐܚܟܝ ضمة، رفع بعربي. ܦܪܫܘ، ܐܠܗܘ، ܐܝܕܘ، ܐܩܠܘ، ܐܟܢܘ، ܐܝܟ ܕܒܘܫ ܝܕܥܝܬܘܢ ܠܗ ܡܢܝ، ܒܚܣ ܦܝܬ ܠܘܟܘܢ ܚܦܝܛܐ ܒܣܘܪܝܢ. الحركة الثالثة، كسرة، أباكِ ويداكِ وأخاكِ، ܐܝܢ ܡܝܬ ܠܗ. ܐܦ ܗܘ ܚܕ ܢܘܩܙܐ ܐܢܢܩܝܐ ܝܠܗ، ܝܥܢܝ ܠܐ ܝܠܗ ܬܪܝ ܠܫܢ̈ܐ، ܘܠܐ ܝܠܗ ܐܢܝ ܝܠܗ ܒܘܫ ܕܘܙ ܘܐܢܝ ܒܘܫ ܓܠܛܐ، ܬܪܘܝ ܕܘܙ ܝܠܗ، غرب الفرات وشرق الفرات، ܐܢܐ ܫܒܘܩ ܠܗ ܐܝ حركة ܘܐܚܢܝ ܫܒܘܩ ܠܗ ܐܝ حركة. ܘܡܦܠܚܐ ܐܕܟܠ. ܟܠ ܚܒܪܐ ܦܐܫ ܟܬܝܒܐ، ܐܢ ܫܡܐ ܘܐܢ ܡܠܬܐ، ܡܢ ܕܐܢܝ درجة ܕܝܠܗ، ܐܢ ܐܘܢ ܐܝܬ ܠܗ ܡܠܬܐ ܬܠܝܬܝܬܐ ܘܠܐ ܟܬܒܐ ܠܘܟ ܚܕܐ ܡܢ ܕܐܢܝ ܐܬܘܬ̈ܐ، ܝܥܢܝ ܐܢܬ ܐܝܬ ܙܒܘܢ ܒܠܫܢܐ ܐܬܘܪܝܐ ܘܡܬܠܘܩܬ ܠܗ ܩܪܘܝܐ. ܩܐ ܛܘܦܣܐ ܕܡܢܘܟ ܐܝܬܠܢ ܫܩܠ. ܐܘܐ ܦܘܢܝܐ ܐܝܬܠܗ. ܫܩܠ. ܫܩܠ. ܐܣܬܐܕ ܣܡܝܪ، ܦܚܠܬ ܠܝ ܚܕܟܡܐ ܒܠܟܐ ܪܚܐ ܥܕܢܐ ܠܐ ܝܕܥܢ. ܟܠ ܓܗܐ ܣܩܕܝܬܘܢ ܐܡܪܝܬܘܢ ܠܝ، ܗܐ؟ ܐܘ ܐܝܬܠܢ ܫܩܐ. ܐܢܐ ܬܪܬܝ ܡܠܐ ܝܠܗ، ܝܥܢܝ ܬܪܝ أفعال ܝܠܗ. ܐܘܐ ܝܠܗ ܬܠܝܬܝܐ ܫܠܝܡܐ، ثلاثي سالم. ܫܝܢ ܠܐ ܝܠܗ حرف علة، ܩܘܦ ܠܐ ܝܠܗ حرف علة، ܠܡܕ ܠܐ ܝܠܗ حرف علة، ܠܐ ܝܠܗ كريهة، سالم ܝܠܗ. ܫܩܐ ܝܠܗ ܬܠܬ ܐܬܘܬ̈ܐ، ܫܝܢ ܘܩܘܦ، ܐܝܢܐ ܐܠܦ ܟܪܝܗܬܐ ܝܠܗ. ܟܪܝܗܬܐ ܝܠܗ، ܝܥܢܝ ܡܪܢܬܐ ܝܠܗ. ܕܡܘܕܝ ܡܪܢܬܐ؟ ܥܠܐ ܝܥܢܝ ܡܘܕܝ؟ ܝܥܢܝ ܡܪܐ. ܐܝ ܩܡܘܕܝ ܡܪܢܬܐ؟ ܣܒܒ ܚܕ ܓܗܐ ܦܝܫܐ ܘܘ، ܘܚܕ ܓܗܐ ܦܝܫܐ ܝܘܕ، ܘܚܕ ܓܗܐ ܦܝܫܐ ܐܠܦ، ܘܐܚ ܡܓܫܘܢ ܝܠܗ، ܦܥܒܕܐ ܝܠܗ علة، ܥܒܕܐ ܝܠܗ مشكلة. ܐܝ ܝܠܗ ܡܥܢܝܐ ܕحرف علة، ܝܥܢܝ حرف المشكلة. ܗܕܝܐ ܐܘܐ ܫܩܠ ܘܫܩܐ، ܣܦܪ̈ܐ ܘܟܬܒ̈ܐ ܓܘܪ̈ܐ ܘܐܢܐ ܕمستوى ܕܐܘܢܓܠܝܘܢ ܕܐܘܪܡܝ ܕܩܕܡ 100 ܫܢ̈ܐ، ܕܐܬܐ ܟܬܒ ܐܝ صيغة فعل ماضي ܕܐܡܪܚ ܐܡܝܪܗ. ܡܘܕܝ ܒܟܬܒ ܠܗ؟ ܐܘܐ ܒܟܬܒ ܡܘܕܝ ܩܪܝܬܘܢ ܠܗ؟ ܫܩܝܠܗ. ܘܕܐܬܐ ܚܝܚܐ ܕܟܬܒ ܡܢ ܕܐܘܐ. ܗܪ ܗܘ. ܐܘܐ ماضي ܝܠܗ، ܐܘܐ ماضي. طيب. ܐܘܐ ܡܘ ܡܥܢܝܐ ܐܝܬܠܗ، ܐܘܐ ܡܘ ܡܥܢܝܐ ܐܝܬܠܗ؟ ܐܘܐ ܫܩܐ ܝܥܢܝ ܡܘܕܝ؟ ܫܩܐ، ܝܥܢܝ ܛܠܩ ܠܗ، ܙܠ ܠܗ، تاه، ذهب، فر، انهزم، ܛܠܩ ܠܗ. ܘܐܘܐ ܫܩܠ ܝܠܗ. ܐܘܐ ܫܩܐ ܝܠܗ ܡܢ ܒܥܪܒܝ ܐܡܪܝ ܠܗ قسا، ܝܥܢܝ ܚܕ ܡܢܕܝ ܕܘܬ ܠܗ ܩܘܝܐ. ܕܐܡܪ ܫܩܝܠܐ ܠܫܢܝ ܗܡܙܘܡܐ. ܫܩܝܠܐ ܥܩܠܝ ܡܢ ܒܓܘܓܐ. ܠܐ، ܐܝܢܐ ܐܢ ܐܬܐ ܠܘܟ ܓܘ ماضي ܕܝܗ ܒܐܝܐ صيغة ܠܚܕ ܐܢܫܐ ܕܠܝܬ ܠܗ ܢܣܝܘܢܐ ܘܠܐ ܝܕܥ ܠܗ ܠܫܢܐ، ܕܦܪܫ ܠܗ ܝܗܘܐ ܡܢ ܕܐܘܐ، ܐܘܐ ܫܩܝܠܐ ܘܐܘܐ ܫܩܝܠܐ. ܐܢܝ ܡܢܗ ܠܐ ܗܘܐ ܡܥܢܝܐ، ܐܢܝ ܠܐ ܗܘܐ ܡܥܢܝܐ. ܠܐ ܝܕܥܚ. ܡܘ ܐܡܪܢ؟ ܐܡܪܢ لازم ܟܠ ܟܬܒܐ ܐܬܘܪܝܐ ܢܛܪ ܠܗ ܟܠܗ ܐܬܘ̈ܬܐ ܫܪ̈ܫܝܬܐ. ܠܐ، ܠܐ، أستاذ، ܠܐ، ܠܐ، ܠܐ ܝܠܗ ܐܘܐ. ܟܠܗ ܐܢ ܗܕܟܐ ܝܠܗ، ܐܘܐ ضمير ܝܠܗ. ܐܘܐ ܗܪ ܐܘܐ ܝܠܗ. ܐܘܐ لازم ܦܐܫ ܟܬܝܒܐ ضمير متصل ܝܠܗ مع فعل ثلاثي الماضي. ܫܩܝܠ ܠܗ للمفرد ܝܠܗ، ܘܫܩܝܠ ܠܗ للمؤنث، المفرد للمؤنث ܝܠܗ، ܘܫܩܝܠ ܠܗܘܢ ܝܠܗ للجمع. ܒܣ ܚܕ ܕܩܝܩܐ، ܒܣ ܚܕ، ܒܣ ܚܕ، ܕܩܝܩܐ. ܐܝܟܐ ܦܪܫܬ ܠܢ ܡܚܕܕܐ؟ ܕܡܘܪ. ܠܐ ܦܝܫܐ ܟܬܝܒܬܐ ܝܘܕ، لازم ܗܘܝܐ ܐܠܦ ܒܫܘܦܐ. ܦܝܫܐ ܫܩܝܠܐ. ܠܐ، ܡܘܕܝ ܝܙܠܚ؟ ܠܐ، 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 ܡܘܕܝ ܝܙܠܚ؟ ܠܐ، ܡܘܕܝ ܝܙܠܚ؟ ܐܘܐ، ܐܚܢܝ ܐܡܝܪܢ ܐܢ ܬܠܬܐ ܓܗ̈ܐ ܐܡܝܪܐ ܠܝ ܒܝܢ، ܝܥܢܝ ܓܘ ܕܦܬܓܡܐ، ܟܠ ܐܬܘ̈ܬܐ ܦܝܫܝ ܢܛܝܪ̈ܐ. ܐܬܝ ܢܛܪ ܐܬܘ̈ܬܐ ܕܫܩܠ. ܬܠܬ ܐܬܘ̈ܬܐ ܓܘ ܠܫܢܐ ܐܬܘܪܝܐ، ܘܐܦ ܥܪܒܝ، ܠܐ ܒܣ ܠܫܢܐ ܐܬܘܪܝܐ، ܥܒܪܝ ܠܐ ܝܕܥܢ، ܡܨܢ ܐܡܪܢ ܐܦ ܥܒܪܝ، ܐܝܢܐ ܚܫܒܢ ܐܦ ܐܝܐ ܕܟܐ ܝܠܗ، ܣܒܒ ܐܢ ܠܐ ܝܕܥܢ. ܬܠܬ ܐܬܘ̈ܬܐ ܦܝܫܝ ܢܛܝܪ̈ܐ ܓܘ ܟܠܗ ܣܘܪܥܦܐ ܕܡܠܬܐ. ܐܘܐ ܝܠܗ أساس الكتابة اللغة الآشورية الصحيحة. ܐܢܝ ܬܠܬ، ܣܒܒ ܦܪܫܘ ܠܐ ܕܪܝܬܘ. ܙܘ. ܬܘ، ܫܝܢ، ܐܝܐ ܐܡܪܝ ܠܗ فاء الفعل. ܬܡܘܕܝ ܐܡܪܝ فاء الفعل عربي؟ ܝܥܢܝ ܐܩܐ ܡܬܠܐ. ܐܚܢܝ ܦܐ، ܦܐ ܕܐܝܐ ܡܬܠܐ. ܐܝܐ ܟܬܝܒܐ. ܒܓܐ، ܥܐ الفعل. ܩܘܦ، ܒܓܐ، لام الفعل. ܐܢ ܬܠܬ لازم ܢܛܪܬ ܠܗ. ܚܪܬܐ، ܡܬܒ ضمير ܡܢܗ ܠܗ ܘܠܗ ܘܠܗܘܢ. ܐܝ حركة ܠܐܟܐ. ܫܩܝܠ ܠܗ. ܗܕܟܐ ܟܬܒܬ ܠܗ. ܐܘܐ ܝܠܗ ܟܬܒܐ. ܐܝ ܐܚܪܬܐ، ܐܝ ܐܚܪܬܐ، ܚܕ ܓܗܐ ܐܚܪܬܐ ܡܛܒܩܚ نفس القانون ܠܐ ܢܛܪܚ ܟܠ ܐܬܘ̈ܬܐ. ܐܝܐ ܦܝܫܐ ܟܬܝܒܬܐ ܝܐ ܡܝܩܪ̈ܐ ܘܡܝܩܪ̈ܬܐ. ܡܘܕܝ ܥܒܕ ܠܢ؟ ܡܚܘܡܐ ܠܢ ܐܬܘ̈ܬܐ ܫܪ̈ܫܝܬܐ ܐܢ ܠܐ؟ أكيد. ܒܣ ܠܐ ܝܠܗ ܦܝܫܐ ܠܥܙܢܝܬܐ ܒܘܫ ܡܢܕܝ ܝܠܗ ܣܦܪܝܬܐ ܬܡܐ ܓܘ ܫܩܝܠ ܠܗ. ܐܚܢܝ ܠܐ ܐܡܪܚ ܫܩܝܠ ܠܗ. ܡܘܕܝ ܐܡܪܚ؟ ܫܩܠ ܠܗ. ܐܬܝ ܬܡܐ ܗܕܟ ܐܝܢܐ ܐܬܘܪܐܝܬ ܠܐ ܝܠܗ ܗܕܟ. ܩܡܘ؟ ܩܪܝ ܘܡܛܝ ܠܗ ܘܝܕ. ܫܩܠ ܠܗ ܒܘܫ ܕܘܙ. ܠܐ، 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 ܠܐ. ܘܙܝܢ، ܘܐܢ ܠܐ ܡܘܬܒ ܠܘܟ ܙܘܥܐ ܦܝܫܐ ܫܩܠ ܠܗ. ܐܢܝ ܬܠܬܐ ܐܬܘ̈ܬܐ ܫܪܫܢܝ̈ܐ ܒܝܬ ܗܘܐ. ܗܝ، ܐܝܢܐ ܙܘܥܐ، ܫܩܘܠ ܠܗ ܝܐ. ܫܩܘܠ ܠܗ، ܗܪ ܫܩܘܠ ܠܗ. ܫܩܠ ܠܗ. ܫܩܠ ܠܗ. ܐܢܬ ܟܬܝܒ ܠܘܟ ܫܩܠ ܠܗ. ܠܐ، ܐܢܐ ܕܐܡܪܢ ܫܩܠ ܠܗ. ܐܘ ܐܚܪܢܐ ܕܐܡܪ ܫܩܠ ܠܗ. ܙܐ ܠܐ، فعيل بعربي، ܐܝܬܠܗ فعيل. ܐܚܢܝ ܠܫܢܐ ܫܡܝܐ ܝܠܗ. بالماضي ܫܩܠ ܚܒܨܐ. ܫܩܝܠ ܠܗ. ܐܟܐ ܩܡܘܕܝ ܝܠܗ ܟܬܝܒ ܠܗ ܝܘܕ ܐܝܟ ܕܐܝܐ؟ ܐܘܐ ܝܘܕ ܠܐ ܝܠܗ ܝܘܕ ܐܘܐ، ܐܘܐ ܝܠܗ ܙܘܥܐ. ܚܒܨܐ، ܫܡܗ ܚܒܨܐ ܝܠܗ. ܝܥܢܝ حرف الثاني بعربي، ܐܝܓܗ ܕܐܡܪܘܟ فعل، ܕܐܡܪܘܟ ܡܢܗ فعيل. فعيل. ܐܝܐ ܝܘܕ ܕܥܝ، فعيل. ܐܝ ܠܐ ܝܠܗ ܚܢܐ، ܠܐ ܝܠܗ حرف، حركة ܝܠܗ. حركة قوية ܝܠܗ، ܚܒܨܐ ܝܠܗ. ܐܘܐ ܠܡܘܕܝ ܝܠܗ ܟܬܝܒܢ ܚܕ ܓܗܐ ܐܚܪܬܐ ܚܒܨܐ ܐܝܟ ܕܐܘܐ، ܣܒܒ ܐܝܬܠܘܟ ܥܠܐ، ܚܕ ܓܗܐ ܐܚܪܬܐ ܝܠܗ ܐܘܐ مشكلة ܥܠܐ ܝܠܗ. ܡܘܕܝ ܝܠܗ ܚܕ ܡܢܕܝ ܡܕܒܘܩܐ ܓܘ ܩܠܐ، ܕܐܡܪܘܟ صوت ܝܠܗ، ܩܠܐ ܡܢ ܐܠܦ ܝܠܗ ܙܠܡܐ ܝܪܝܟܐ. ܫܩܝܠܐ ܝܠܗ. ܒܣ ܚܕ ܒܘܩܪܐ. ܐܢ ܐܡܪܬ ܒܣ ܚܒܪܐ، ܐܡܪܬ ܒܝܬܝ، ܗܝ. ܐܢܫܝ، ܗܝ. ܕܡܝ. ܗܝ. ܐܗܐ ܪܬܡܐ ܚܕ ܚܒܨܐ ܝܠܗ ܝܢ ܝܘܕ ܝܠܗ؟ ܒܝܬܝ، ܐܢܫܝ، ܕܡܝ، ܚܒܪܝ. ܐܝܢ ܐܢܐ ܠܐ تملك ܝܠܗ. ܐܝ ܝܠܗ تملك ܘܝܠܗ كسرة بالعربي. نعم، نعم، ܐܝܢܐ ܐܝܬܠܘܟ ܝܠ ܡܘܕܝ، ܐܦ ܛܦܐ ܓܣܠܢ ܓܘ ܠܫܢܐ. ܐܝܓܗ ܦܬܚ، ܐܝܓܗ ܕܐܬܝܬ ܟܬܒܬ، ܐܝܓܗ ܕܐܬܝܬ ܟܬܒܬ، ܚܙܝ، ܐܝܓܗ ܕܐܬܝܬ ܟܬܒܬ، ܐܝܐ ܡܘܕܝ ܝܠܗ؟ ܩܠܘܠܐ ܝܠܗ. ܢܒܝܐ. ܐܝܐ ܡܘܕܝ ܝܠܗ؟ ܐܝܐ ܚܕ ܓܗܐ ܥܠܐ ܝܠܗ، حركة ܝܠܗ. ܚܕ ܓܗܐ حركة ܝܠܗ، ܒܝܬ ܚܒܨܐ ܝܠܗ، ܘܚܕ ܓܗܐ ܝܘܕ ܝܠܗ. ܡܗܕܟ بعربي ܕܐܡܪܘ نبي، ܝܘܢ. ܐܝܐ ܝܠܗ ܚܙܝ، ܢܒܝܐ. ܝܠܗ ܚܒܨܐ حركة ܘܝܠܗ ܝܐ. ܗܪ ܐܝܐ ܝܠܗ، ܐܝ ܕܝܬ ܡܪܐ ܟܬܒܝ. ܪܒܝ ܥܒܕܝܫ، ܒܝܬܝ، ܐܢ ܐܝܬ ܐܟܢܘܣܐ ܕܚܪܬܐ، ܐܢ ܐܝܬ ܛܦܐ ܚܘܬܐ، ܝܥܢܝ ܚܒܨܐ. ܚܒܨܐ، ܒܝܬܝ ܒܣ ܐܢܐ. ܠܐ ܝܠܗ ܚܠܦ ܫܡܐ ܕܩܕܡܝܘܬܐ، ضمير متصل، ܠܐ، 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 ܚܠܦ ܫܡܐ ܣܘܝܣܐ. ܠܐ، ܐܝܢܐ ܐܘܢ ܚܠܦ ܫܡܐ ܣܘܝܣܐ ܕܩܕܡܝܘܬܐ ܐܬܝ ܡܝܪܘܟ. سؤال ܝܠܗ ܕܐܟܝ ضمير حركة، ܗܐ؟ ܕܐܟܝ ܡܝܪܘܟ؟ ܕܐܟܝ ܡܝܪܘܟ؟ ܗܘ ܝܠܗ ܠܕܐܝܐ ܫܩܝܠܐ، ܗܐ؟ ܡܬܘ ܝܠܗ، ܝܥܢܝ ܐܝܐ ܝܘܕ ܚܒܨܐ ܕܐܟܝ ܡܪ ܠܟ. ܬܡܗܐ ܒܝܬܝ ܐܢܫ̈ܝ ܟܬܒܝ. ܗܐ. ܐܗܐ ܝܠܗ ܚܒܨܐ، ܐܗܐ ܕܚܪܬܐ. ܗܐ. ܟܬܒܝ ܚܒܨܐ. ܗܐ، ܗܐ، ܐܘ ܒܐܬܘܪܝܐ ܗܕܟ ܝܠܗ، ܒܣܘܪܝܝܐ ܠܐ ܝܠܗ ܗܕܟ. ܒܣܘܪܝܝܐ ܠܐ ܡܩܪܝܐ ܝܘܕ، ܒܝܬ. ܐܢ ܗܘܐ ܠܢ ܥܕܢܐ، ܚܙܝ ܐܝ ܟܐ ܘܟܝ ܘܟܐ ܐܡܪ، ܘܟܐ ܐܡܪ، ܐܝܢ أصل ܕܝܗ ܡܘܕܝ ܝܠܗ؟ ܚܕܐ ܓܗܐ ܐܚܪܬܐ، ܦܚܠܝܬܘܢ ܠܝ. ܕܢܐ؟ ܠܐ، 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 استنى، ܠܐ ܕܩܠܐ، ܠܐ ܕܩܠܐ. أصل ܕܝܗ ܟܐ. ܟܠ ܡܢܕܝ ܐܝܬ ܠܗ أصل ܓܘ ܠܫܢܢ، ܣܒܒ ܐܚܢܝ ܪܒܐ ܥܬܝܩܐ ܝܘܚ. ܥܬܝܩܐ ܝܘܚ، ܐܚܢܝ ܝܘܚ ܫܘܪܝܐ. ܟܐ، ܟܐ، ܝܐ، ܚܙܝ. ܟܐ ܐܟܠ. ܘܟܐ ܐܟܠ. ܘܝܐܟܠ. ܐܢܐ ܟܠܗ ܚܕ ܝܠܗ. ܕܐܟܝ ܝܠܗ؟ ܐܢܐ ܠܐ ܝܠܗ غلطة. ܐܢܐ أصلها ܩܡ ܚܕܟܡܐ ܐܡܝܪܢ، ܐܚܢܝ ܝܘܚ ܥܬܝܩ̈ܐ، ܠܫܢܢ ܒܙܒܢܐ ܕܐܟܕ ܘܒܒܠ ܘܐܫܘܪ، ܐܝܬ ܗܘܐ ܠܗ، ܐܡܪܝ ܠܗ بعربي، ياء، ܗܕܟܐ ܟܬܒܝ ܠܗ، ياء المضارع. ܐܝܬ ܗܘܐ ܠܢ ܐܚܢܝ ܝܘܕ ܒܙܒܢܐ ܕܩܐܡ ܕܡܠܬܐ ܬܠܝܬܝܬܐ. ܐܝܐ ܝܘܕ، ܗܠ ܐܕܝܐ ܐܝܬܠܢ ܐܬܘܪ̈ܝܐ ܓܘ ܒܪܒܪ ܕܐܡܪܝ ܒܝܙܚܢܝ، ܝܙܚܢܝ، ܝܚܠܚܢܝ، ܝܐܡܪ، ܝܐܡܪ. ܐܝܐ ܝܘܕ ܝܠܗ ܡܢ ܙܒܢܐ ܕܐܟܕܝܐ. ܥܪܒܝܐ ܠܐ ܝܠܗ ܡܢ ܓܒܐ ܕܝܡܗ ܡܘܬܝ ܠܗ ܝܥܢܝ. ܐܝ، ܐܦ ܝܕܝܢ ܝܠܗ، ܝܐܟܠ ܝܠܗ، ܟܝܟܠ، ܟܝܟܠ، ܝܐܟܠ، ܝܐܟܠ، ܟܐ ܐܟܠ. ܐܝܢܐ ܚܕܐ ܓܗܐ ܐܚܪܬܐ ܒܛܘܪܐ، ܒܛܘܪܐ، ܡܛܐ ܠܢ ܟܣ ܨܥܪ̈ܝܐ، ܘܠܐ ܝܠܗ غلطة، ܢܟܠ ܡܢ ܕܝܗ، ܐܟܠ ܘܐܡܪ ܘܕܡܟ ܘܠܝܬ ܫܘܠܐ ܡܢܗ ܘܦܪܩ ܘܙܠ. ܐܝܢܐ ܐܝ أصل ܕܝܗ ܝܠܗ. ܒܣܝܡܐ ܪܒܐ ܪܒܐ. ܗܕܝܐ ܪܒܝ ܐܪܦܘܫ ܠܐܟܐ ܒܛܠܒܘܢ ܡܢ ܪܒܝܬܐ ܣܘܙܢ ܘܡܢ ܪܒܝ ܒܢܝܡܝܢ، ܦܩܕܘܢ ܠܐܟܐ. ܒܛܠܒܢ ܡܢ ܪܒܝ ܐܕܘܪ ܡܘܣܐ، ܦܩܕܬ ܠܐܟܐ. ܐܝܟ ܕܐܡܝܪܢ ܪܒܐ ܐܝܩܪܐ ܓܘܪܐ ܝܠܗ ܘܚܕܘܬܐ ܓܘܪܬܐ ܘܡܨܚ ܗܘܐ ܬܡܡܚ ܗܘܐ ܠܗ ܗܠ ܩܕܡܬܐ. ܣܒܒ ܪܒܝ ܥܒܕܝܫܘܥ ܐܡܝܪܗ ܗܠܝ 7 ܣܥܬ̈ܐ ܕܗܡܙܡܢ ܘܒܬܪ ܕܐܗܐ ܡܨܬ ܒܩܪܬ. ܗܠܒܬ ܐܚܢܝ ܐܝܩܪܘܟܘܢ ܟܣܠܢ ܪܒܐ ܝܠܗ، ܘܚܕ ܐܬܐ ܙܥܘܪܬܐ ܕܐܝܩܪܐ ܐܝܬܠܢ ܚܕܟܡܐ ܕܫܢ̈ܐ ܩܐܠܘܟܘܢ، ܐܢܐ ܝܢܐ ܡܢ ܫܡܘܥ̈ܐ ܕܠܐܟܐ ܕܟܦܫܢܐ ܠܐܟܐ. ܐܝܐ ܐܚܢܝ ܩܕ ܝܗܒܚ ܩܕܪܐ ܩܐ ܢܩܒܐ ܒܬ ܡܫܪܚ ܡܢ ܢܩܒܐ. ܪܒܝ ܐܕܘܪ، ܩܐ ܪܒܝܬܐ ܣܘܙܢ. ܪܒܝ ܥܒܕܝܫܘܥ. ܘܪܒܝ ܒܢܝܡܝܢ. ܗܕܝܐ ܡܐܟ ܕܡܕܟܪܝ ܒܬ ܬܡܡܚ ܚܘܪܙܢ ܓܘ ܒܝܬܐ ܕܣܪܘܐ، ܒܕ ܐܣܩܚ ܠܡܕܝܪܐ ܬܠܬܐ، ܘܬܡܐ ܒܬ ܕܚܠܚ ܚܕ ܪܡܫܐ ܘܒܬ ܬܡܡܚ ܠܗ ܕܪܫܢ ܠܫܢܝܐ.